ሰላመቼ ዲብ እቀድም፣ እግል ዮም ድሉይ ለሀለ አክባር እግል እቀድም እኩም ቱ። ከሰልፍ ለዐበይ አርእስ ለአክባር። ውዛረት ሐርስ ዲብ መራቀበት ደሐን ወበቃዐት ሐይዋናት ወፍገሪቱ ለተአትናይት ወራታት ክምሰል ሰርገለት ሸረሐ። ኮንፈደራልየት ሸቃለ ኤሪትርያ ዲብ ለትፈናተ ምዴርያት አቅሊም ዐንሰበ ሰርገለት። እት ዐድነ እምር ምዴርየት ሎጎ ዐንሰበ መባደረት ሸዐብ ከዛን ልሸቀ ሀላ። ጃፓን ለነዘመቶ ሰለስ ደውለት ለሻረከየ ቱ ተድሪብ ዐስከሪ ምን ዮም 11 እስክ 17 ወሬሕ 5 እግል ልግበእ ክምሰልቱ ተሐበራ። ዲብ መዲነት አልቁድስ ፍንጌ ፈለስጢን መሲረት ወአንፋር አምን እስራኤል እበ ቀንጸ ደግሽ ምን ክልኤ ጀህት ምን ልውሕዶ 120 ነፈር ክምሰል ሞተው ሸረሐ። አክባር ተፍሲል። ውዛረት ሐርስ ዲብ መራቀበት ደሐን ወበቃዐት ሐይዋናት ወፍገሪቱ ለተአትናይት ወራታት ክምሰል ሰርገለት ሸርሐት። ተፋሲሉ ምን ዓሾ ዑስማን። ውዛረት ሐርስ ዲብ መራቀበት ደሐን ወበቃዐት ሐይዋናት ወፍገሪቱ ለለአትናይት ወራታት ክም ሰርገለት ሸርሐት። እብ አሳስ ሐብሬ ወኪል ፈሬዕ መራቀበት ርዝቅ ሐይዋናት አሰይድ ተስፋሂወት ገብረትንሳኤ፣ ለፈሬዕ ዲብ አከዶት በቃዐት ደሐን ሐሊብ ወስጋህ ወፍገሪቱ እተ ክምሰልሁመ፣ እት ዐለፍ ንዋይ፣ ክልኩል ሐይዋናት ወፍገሪቱ ለልትሐመድ ሽቅል ስርጉል ሀላ። ደሐን ወበቃዐት ሐሊብ ወፍገሪቱ፣ ስጋ ወፍገሪቱ እተ ክምሰልሁመ ነብረ ንዋይ ወአግቡይ ሽቅል መአሰሳት እግል ልትአከድ፣ እብ ፍንቲት ዲብ ሐልፈየ 10 ሰነት ምስል ብዝሔ ውጩር ለልአፈርየ መአሰሳት አሽቃል መራቀበት ትሩድ ክምሰል ገብአ ሰይድ ተስፋሂወት ሐበረ። እትሊ ወክድ እሊ ፈርያት ሐይዋናት ለአሰንዐ መአሰሳት መብዝሐን ምስል ሐሊብ ወፍገሪቱ ለጋይሳ ክምሰልተን እንዴ ሐበረ፣ 16 ባጽሓት ክም ህለያ ወፈድላት ገብእ ወራት መራቀበት ደሐን ወደረጀቱ ለዐቅበ ውጩር ዲብ ዐዳገ ልትከረ ክም ሀለ አፍሀመ። ተስዲር ወተረብ ሐይዋናት ወፍገሪቱ እብ መደጋግ ሐቆ ኢትጸበጣ መሻክሉ ክቡድ ቱ ለቤለ አሰይድ ተስፋሂወት፣ ዲብ መናግእ ሕዱድ፣ ሚናት፣ መክረይ ጥያራት፣ ንቃጥ ክልኩል እንዴ ተአሰሰ ወራታት መራቀበት ገብእ ክምሰል ሀለ እንዴ ሐበረ፣ እስክ እላ ዲብ ዐድነ ለልአስፍ ዛህራት ምንመ ኢሳደፋ፣ ለወራት መደጋግ ወእንትባህ ለጠልብ ሰበት ተ፣ እግል ትደቀብ ምስዳራት ትሩድ ልትነሰእ ክም ሀለ ሐበረ። ምን ዐድ ዲብ ካርጅ ለገይስ ልግበእ ወእብ ሸክል ተረብ ዲብ ዐድ ለልአቴ ሐይዋናት ወፍገሪቱ፣ ላዝም ለገብአ ናይ ዓፍየት፣ በቃዐት ወደሐን ሸሃዳት ክምሰል ለአትሐዜ ለሐበረ አሰይድ ተስፋሂወት፣ ፈሬዕ ከደማት ቀዋኒን ወመራቀበት ዲብ ሐልፈያ ሰኖታት ሩከስ ብዞሕ እግል አፍራድ ወመአሰሳት ክም ሀባ ተአመረ። እት ደንጎበ ፈሀም ሸዐብ ወሰብ መቅደረት እግል ልዕበ አትፋዝዖት ወተእሂል ልትሀየብ ምንመ ሀላ፣ ሸዐብ እብ ዓመት ዲብ ተዋብ ሐይዋናት ወፍገሪቱ ለሸቆ ሐረስቶት ህዬ ፍንቲት፣ ዲብ መትናፍዐት ለልትቀደም ፈርያት ሐርስ ወበቃዐቱ ወደሐኑ ለተአከደት እግል ልግበእ፣ እብ መትሐሳር እግል ልክደሞ ውዛረት ሐርስ ተአትፋቅድ። ኮንፈደራልየት ሸቃለ ኤሪትርያ ካድም እት ዐማር ሐንቴ ለትብል ስቅራት ዲብ ዮም 1 ወርሕ 5 እድንያይት አምዕል ሸቃለ ለነዘመተ ኬዋ፣ ዲብ ለትፈናተ ምዴርያት አቅሊም ዐንሰበ ትሰርገል ህሌት። ዲብ ዮም 23 ወርሕ 4 ዲብ መዲነት ከረን ለሸቁ ሸቃለ 20 መአሰሳት ሕኩመት ለሻርከቱ በርናምጅ አስነዮት አክረት አዳለዮት ሕፈር ሸትል ወሸቄ ሬጨ ለትከምክም ዐለት። እሊ ክእነ ዲብ እንቱ፣ ሸቃለ መአሰሳት ሐርስ ዔለበርዕድ ዲብ ዮም 18 ወርሕ 4 ዲብ ቀበትላ መሽሩዕ ኬዋ ክምሰል ሰርገለው ወኪል ኤሪና ሐበረ። መስኡል ኮንፈደራልየት ሸቃለ ኤሪትርያ ፈርዕ አቅሊም ዐንሰበ አሰይድ አቶ ብርሃኑ ገብራት፣ ዲበ ሀበየ ሐብሬ፣ እብ ዓመት ዝያድ 1500 ሸቃለ ለሻርከው እቱ ኬዋ ዐማር ክምሰል ገብአት አከደ። እት እዳረት ደዋይሕ ዐዲ ነምር ምዴርየት ሎጎ ዐንሰበ፣ መሕገዝ ማይ ሲቶ አዳም ወንዋይ እግል ልርሄ እብ መባደረት ሸዐብ ከዛን ልሸቀ ሀላ። ተፋሲል ለከበር ምን ሙሰ መሐመድ አድም ወድ መንደር። እት እዳረት ደዋይሕ ዐዲ ነአምን ምዴርየት ሎጎ ዐንሰበ፣ መሕገዝ ማይ ሲቶ አዳም ወንዋይ እግል አርሀዮት እብ መባደረት ሸዐብ ከዛን ልትሸቀ ሀላ። እሊ እብ እመን ወአስመንቲ ልትሸቀል ሀላ ሐድ 3 ሄክታር መዳንን ለቡ ከዛን፣ 12.75 ምትር ስምጥ ወ16 ምትር ሪም ለቡ ዲብ ገብእ፣ ክምሰል ተማ ሐድ 147 አልፍ ምትር መክዐብ ማይ እግል ልጽበጥ ክም ቀድር፣ በዐል መቅደረት ብነ ከዛናት ወአሽራም መሀንድስ ተመስገን ገይቶም ሐበረ። ቀደም እላ ምን ለዐለ ከዛን ለልትሸቄ ለተሐሬት አካን ዲበ እግል መደት አርበዕ ወሬሕ ለአተላላ ሽቅል ሕበር ካረሮት መዳንን ክምሰል ገብአ ለሸርሐ መስኡል እዳረት ደዋይሕ ዐዲ ነአምን አሰይድ ፍሬዝጊ ተላ፣ ለስካን ለአርአዋ መባደረት ወመሰባል ሐመደ። እምባተት ምዕራፍ ሰኔት ተ፣ ለአግደ ዐውተ ላኪን፣ እንደ ተማ ወማይ እንደ ጸብጣ ዲብ መንፈዐት ሸዐብ ዶል ልውዕል ቱ ለቤላ ዲብ ዓደት ከሬ እመነት አሳስ ለሐድራ መዲር ምዴርየት ለጎ ዐንሰበ አሰይድ አብርሃም ሐጎስ እብ እንክሩ፣ ለሸቅል መዓወነት ወውፋቅ ለጠልብ ሰበት ቱ፣ ስካን ናይ አውለውየት አውለውያት እንደ ሀበው እግል ልክዶም አትፋቀዳ። ስካን እብ ጀሀቶም፣ ደማነት ለበ ዔማት ማይ ሰበት ኢጸንሐት እግሎም፣ ልትሐገዞ ክምሰል ዐለው፣ እሊ ህዬ ዲብ ናይ እጅትማዕየት ወእቅትሳድ መናበረቶም ጾር ጋብእ ክምሰል ጸንሐ እንደ ሐበረው፣ ለከዛን ዲበ ሐጭረ ወክድ እንደ ተማ፣ ሐል እግል ለአምጽእ እግሎም ወምኑ ወኬን፣ ዲብ ዐማር ሐርስ ዶር እግል ለአግዴ መቅደረቶም እንደ አትመቃርሐው ክምሰል ከድሞ አከደው። ሐድ 900 ዓኢለት ለነብረሃ እዳረት ደዋይሕ ዐዲ ነአምን፣ ሐቴ ምን 13 እዳራት ደዋይሕ ምዴርየት ለጎ ዐንሰበ ተ። እት ምዴርየት ሻምቤቆ እግል ልጀን ማያ ለአሳሱ አትሐደሮት ዐማር ዲብ እዳራት ደዋይሕ ወደገጊት ዲብ ማርኢት ምስኩናም ደገልል ወግዱዓም ለረከዘ መሓደራት ተህየባ። ሀደፍለ መሓደረት ዲብ ቀበት ምጅተማዕ ለህለው ምስኩናም ደገልል ወለትፈናተ መሻክል ለቦም አንፋር እንደ ፈረከ ርሖም ለቃድሮ እበ አርደት አጥፍሖት ክምሰልቱ፣ ዲብ ፈሬዕ ውዛረት ዐመል ወመንገፎ እጅትማዕየት አቅሊም ጋሽ ባርካ መስኡል ውሕደት መንገፎ እጅትማዕየት አሰይድ ተስፋ ገብርኤል ገብረስላሴ ሐበራ። ለበርናምጅ ቀደም እላ ዲብ ምስኩናም ሌጠ ለረከዘ ክም ዐለ እንደ ሐበራ፣ በዐል ምህነትላ መጃል ሻበት ልዋም መሓሪ፣ ለእስክ ደገጊት ለልትከሬ መትነዛም እቡ እንቡት ላለ ሽቁል፣ ምስኩናም ደገልል ወግዱዓም ሰደይት ለረክቦ እበ አርደት እግል ትጥፋሕ ልጀን ማያ ለአሳሱ አትሐደሮት ዐማር እብ ተስትህል ልክደም አትፋቀደት። ሙዲር ምዴርየት ሻምቢቆ አሰይድ ካሕሳይ እስራት እብ ጀህቱ፣ እግል ምስኩናም ደገልል ወግዱዓም ጀሃት ሰዲ እግላ ጀህት ሕኩመት ወምጅተማዕ ሕዱዳም ሌጠ ለተርፍ ዳይ ሰበት ኢኮን፣ ክል ነፈር ዲበ ድዋሩ ለህለው ሰደይት ለለትትሐዝዮም እንደ ፈረገ፣ ሐብሬ ሳብተት እግል ለሀብ ሐድ ቅድረቱ ዶሩ እግል ልቀድም አትፋቀዳ። እት ምዴርየት መንደፈራ 425 ሸባብ ለትፈናተ ምህነት ደርሶ ህለው። ለማሕበር ወጠን ሸባባት ወደረሰ ኤሪትርያ ለትነዘመ ጀላል ጭገር ቴክኖሎጂ ኮምፒተር፣ አስነዮት መቶር ማይ ወመዲድ ክጡጥ ማይ ለከምክም ተሂል እብ ፍዕል ወነዘር ለተላ ዲብ ገብእ ምን ሰለስ እስክ ስስ ወሬሕ ለአተላሌ ቱ። ለበርናምጅ ክፋል ናይላ ሸባባት መቅደረት ምህነቶም እንደ ዐበው አፍረዮት እግል ልውደው ወአፍረዮቶም እግል ለዐቡ ለገብእ ጅህድ ክምሰልቱ መስኡል ፈርዕ ማሕበር ወጠን ሸባባት ወደረሰ ኤሪትርያ ዲበ ምዴርየት ሻብ ሳልሕ መሐመድ ስዒድ ሐበራ። እባ እስክ እላ ካስባሙ ለህለው ምህነት እንዴ ሸቀው፣ እግል ብዕዳም በክት ሽቅል እግል ልክለቆመ በክት ሰልፈት ፍቱሕ እግሎም ክም ሀለ እንዴ ሐበረ፣ ዲበ መጽእ ወክድ ዲበ ተዋብ ንዋይ ወብዕድ ምህነት እሊ ለመስል ተሂላት እግል ልትነዘም በርናምጅ ክም ሀላ ለሻብ እብ ተውሳክ አከዳ። ሐቆ እለ መተዐደይት አክባር ካርጅ። ማለ ዮም 23 ወርሕ 4 ዲብ ድዋራት እድንያይ መክረይ ጥያራት መዲነት ባቅዳድ ሰለስ ህጁም ሮኬት ክምሰል ገብአ ምነ ባካት ለትጠለቀ አክባር አትአመረ። ለዲብ ባክ መርከዝ ዐስከሪ ናይ አሜሪካ ለትከራ ቀናብል አተላላይ ናይላ ድድ መሳልሕ አሜሪካ ዲብ ዒራቅ ገብእ ለጸንሐ ዐዳዋት እግል ልግበእ ክምሰልቱ ለቴለል ምን ቅሩብ ለደሉ መተቅብለት ወግሞም ለሀይቦ። ምናተ እበ ህጁም ዲብ አዳም ለጀሬት ከሳር ክምሰል አለቡ ሸረሐ። ምስል እሊ ህጁም ሐዲስ ዲብ ሐቴ ሳምን ሌጠ ክልኤ ዶል ድድ መሳልሒን አሜሪካ ዲብ ዒራቅ ለአተጅሀ ህጁማት ክምሰል ገብአ ተቃሪር ለሐብሮ። ዲብ ዮም 18 ወርሕ 4 ዲብ ባካት ቅብለት ዒራቅ ለሀላ ቅዋት ጀው አሜሪካ ሐምስ ህጁም ሮኬት ክምሰል ገብአ፣ እብ ሰበቡ ሄኒ ሰለስ መዐሳክር ምን ዒራቅ ወክልኦት ውላድ ካርጅ ሸቃለ ብና ክምሰል ቀተለው ለልትፈቀድ ቱ። እብ አሳስ ተቅሪር ርኢስ ጆ ባይደን ዲብ ሰልጠት ምን መጽእ ወሐር ሌጠ ድድ መሳልሕ አሜሪካ ዲብ ዒራቅ ለአመመ 23 ህጁም ክምሰል ገብአ ተአመረ። መስኡልየት ናይ እሊ ገብእ ለሀለ ህጁማት ለረፍዐት ጀህት ምንመ አለቡ፣ እብ ኢራን ለልትመወሎ ሚሊሻ ዒራቅ እግል ልግብኦ ክምሰል ቀድሮ አሜሪካ ሸኬ ጸንሐት ተ። ጃፓን ለነዘመቶ ሰለስ ደውለት ለሻረከያ ዲቡ ተድሪብ ዐስከሪ ምን ዮም 11 እስክ 17 ወርሕ 5 እግል ልግበእ ክምሰልቱ ዔማታት አክባር ሸሬሕ ውዛረት ድፋዕ ለዐድ እንዴ ዘክረያ አትአመረያ። ሀደፍ ዴሽ ጃፓን፣ አሜሪካ ወፈረንሳ ለሻርከቱ ተድሪብ ዕላቀት ዐስከርየት ለድወል እግል አዳቀቦት ክምሰልቱ ልትሀደግ ሀላ። ምናተ እብ ቅድየት ምልክየት በሐር ምስል ቻይና ለኢትፋህመት ጃፓን እብ ገበይ ተድሪብ ልእከተ እግል ተሓልፍ ክምሰል ቀድር መሐልሊን ዐስከርየት ለሐብሮ። አሜሪካ ወጃፓን እተ ሐልፈያ አምዔላት ዕላቀተ ዐስከርየተን እግል ለአተርዳ ክምሰል አተፈቀያ ለልትፈቀድ ቱ። ቻይና እሊ ተጠውራት ሐዲስ እግል ትታብዕ ክምሰል ቀድር ልትሀደግ ሀላ። ቻይና ወጃፓን እብ ምልክየት ማይ በሐር ምፍጋር ጸሓይ ቻይና ዲብ አከይ መቅሬሕ ክምሰል ሀለያ ልትሐበር። ዮም 23 ወርሕ 4 ዲብ ምፍጋር ጸሓይ መዲነት አልቁድስ ፍንጌ ፈለስጢንይን መሴረት ወአንፋር አምን እስራኤል እባ ቃንጻ ደግሽ ምን ክልኢቶም ለጀሃት ምን ልውሕዶም እት 29 ነፈር ክምሰል ጀርሐው ምነ ባካት ለትጠለቀ ከበር አፍሀማ። ለደግሽ አንፋር አምን እስራኤል መሴረት እግል ልፋንጠሮ ዲባ ጀረበው እቱ ወክድ ክምሰል ጀራ ለሐብሬ ተአፍህም። ለደግሽ እስክ እላ ክምሰል ኢተሀወነ መተቅበለት ዲብ ለሐብሮ ከሳር እንሳንየት እግል ኢቲዚድ ፈረቶም ሸርሖ። እሊ ክእነ ዲብ እንቱ አንፋር አምን እስራኤል ዝያድ 50 መሴረት ክምሰል ጸብጠው ልትሀደግ ሀላ። እሊ ደግሽ ሐዲስ ዲባ ባካት ለጸንሐ መሻክል አምን ወዕስክርየት እግል ልኬልሞ ክምሰል ቀድር ለሓለት ምን ቅሩብ ለደሉ ጀሃት ለሐብሮ። እግል ዮም ምሴት ዱሉይ ለዐለ አክባር ትግሬ እትለ ታምም ሀላ። ምስል ለተሌ በርናምጃት ተለቪዝዮን ኤሪትርያ ምሴት።